Althea Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726. ܒܕܪܝܢ ܫܠܡܐ ܥܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܘܐܕܝܘܡ ܚܕ ܚܘܪܙܐ ܐܚܪܬܐ ܒܫܪܚ ܠܗ. ܐܝܢܐ ܡܢ ܩܕܡ ܫܪܚ ܠܗ ܚܘܪܙܐ ܕܐܕܝܘܡ، ܝܢ ܚܕ ܬܪܝ ܒܘܩܪ̈ܐ ܒܘܩܪܬܘܢ ܗܘܐ، ܐܢܝ ܒܓܘܒܢ ܘܚܪܬܐ ܕܐܙܠܚ ܥܠ ܚܘܪܙܐ ܕܐܕܝܘܡ. ܒܘܩܪܐ ܩܕܡܝܬܐ ܩܕ ܒܘܩܪܬܘܢ ܗܘܐ ܝܠܗ ܗܘܐ ܩܕ ܩܐ ܡܨܚܬܐ ܕܒܝܬܐ، most important ܫܘܠܐ ܩܕ ܓܪܓ ܥܒܕܚ، most important ܡܢܕܝ ܩܕ ܓܪܓ ܬܚܡܢܚ ܒܣܘ ܡܘܕܝ ܝܠܗ. Most important ܡܢܕܝ ܩܕ ܓܪܓ ܥܒܕܚ ܩܐ ܡܨܚܬܐ ܕܒܝܬܐ ܝܠܗ location. Location, location, location. Location ܪܒܐ important ܝܠܗ. ܥܕܢܐ location ܨܦܝܝ ܗܘܝܐ ܝܠܗ، ܥܕܢܐ ܒܬܘ̈ܬܐ ܕܐܝܡܢ̈ܐ appreciate ܥܒܕܢ ܫܪܘܝܢܐ ܒܣܝܩܐ، location ܨܦܝܝ ܒܘܫ ܙܘܕܐ ܒܣܝܩܐ ܝܠܗ. On normal ܡܢܕܝ، circumstances. ܥܕܢܐ ܕܒܨܠܝܐ ܝܢܐ location ܨܦܝܝ، price ܒܘܫ ܚܡܘܝܐ ܝܠܗ، ܒܘܫ ܚܕܟܡܐ ܒܨܠܝܐ ܝܠܗ. Overall، ܐܚܬܘܢ ܚܕ ܒܝܬܐ ܒܙܒܢܬܘܢ، location important ܝܠܗ. ܟܘܢ ܚܕ ܒܝܬܐ، ܥܕܢܐ ܒܙܒܢܬܘܢ ܟܐ ܡܨܝܬܘܢ ܒܝܬܐ remodel ܥܒܕܝܬܘܢ ܠܗ، ܡܢܕܝܢ̈ܐ ܫܘܚܠܦܐ ܡܝܬܝܬܘܢ ܓܘ ܒܝܬܐ، ܐܝܢܐ ܠܐ ܡܨܝܬܘܢ location ܘܫܚܠܦܝܬܘܢ ܠܗ. ܒܣ ܗܘ ܡܢܕܝ ܩܕܡ، the first thing ܩܕܡܝܐ ܩܕ ܓܪܓ consider ܥܒܕܝܬܘܢ ܠܗ ܝܠܗ location. ܒܘܩܪܐ ܕܬܪܝ ܩܕ ܒܘܩܪܬܘܢ ܗܘܐ ܝܗܘܐ، ܚܕ ܣܪܝ ܒܬܘ̈ܬܐ ܐܝܬܢ ܩܬܝ ܐܡܪܢ BMR، below market ܝܢܐ ܐܢܝ. ܥܕܢܐ ܚܕ ܕܐܢܐ builder ܒܐܬܝܐ ܝܠܗ، ܬܢܚ ܚܕܟܡܐ unit ܙܪܘܙܐ ܝܠܗ. ܥܕܢܐ permit ܩܕ ܝܗܒܢ، ܩܬܘ ܐܡܪܢ okay، ܐܬܢ ܩܕ ܛܘܦܣܐ ܬܢܚ 100 ܕܐܢܝ unit ܙܪܘܙܐ ܝܘܬ، ܡܢ ܕܐܢܝ 100 ܕܐܢܝ unit ܐܬܢ 10 ܕܐܢܝ unit ܓܪܓ ܝܗܒܬ ܠܗܘܢ ܩܐ low income housing. ܩܕ ܩܬܝ ܐܡܪܢ BMR. ܐܢܝ ܝܢܐ ܒܘܫ ܐܪܙܢ ܡܢ market، ܐܚܬܘܢ ܟܐ ܡܨܝܬܘܢ ܙܒܢܝܬܘܢ ܠܗܘܢ، ܐܝܢܐ ܠܐ ܝܢܐ ܨܦܝܝ investment. ܟܘܢ ܥܕܢܐ ܕܒܝܠܘܟܘܢ ܕܙܒܢܝܬܘܢ ܠܗܘܢ، ܗܪ ܒܕܗܘ ܛܝܡܐ ܕܐܪܙܢ ܓܪܓ ܙܒܢܝܬܘܢ ܠܗܘܢ. City، ܝܥܢܝ ܟܠ ܚܕ city ܩܐ ܓܢܗ ܐܝܬ ܠܗ program ܦܪܝܫܐ. ܐܝܢܐ ܥܕܢܐ ܙܒܘܢܐ ܝܬܘܢ ܕܐ، ܣܗܡܐ ܙܘܕܐ ܕܩܢܝܬܘܟܘܢ city ܒܫܩܠܐ ܠܗ. ܠܐ ܝܢܐ ܨܦܝܝ investment، ܒܥܝܬܘܢ ܚܝܝܬܘܢ ܓܘܗ، ܨܦܝܝ ܡܢ program ܝܠܗ، ܐܝܢܐ ܨܦܝܝ investment ܠܐ ܝܠܗ. ܟܘܢ normally ܒܝܠ 40 ܗܠ 50 ܫܢ̈ܐ ܓܪܓ ܚܝܝܬܘܢ ܓܘܗ ܩܕ ܡܨܝܬܘܢ ܩܢܝܬܘ ܫܩܠܝܬܘܢ ܠܗ ܩܐ ܓܢܘܟܘܢ ܩܕ ܪܒܐ ܝܪܝܟܬܐ ܥܕܢܐ ܝܠܗ. ܒܣ ܠܐ ܝܠܗ ܨܦܝܝ investment، ܐܝܢܐ ܐܢ ܒܥܝܬܘܢ ܚܝܝܬܘܢ ܓܘ ܚܕ ܒܝܬܐ، ܐܚܪܢܐ ܠܐ ܗܘܝܬܘܢ tenant، ܠܐ ܗܘܝܬܘܢ rent ܝܗܒܐ ܩܐ ܚܕ ܐܢܫܐ، ܐܝܐ ܟܐ ܡܨܝܬܘܢ consider ܥܒܕܝܬܘܢ ܠܗ. Bethia Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726. ܐܝܢܐ ܐܕܝܘܡ ܒܬ ܐܙܚܢ ܥܠ ܚܘܪܙܐ ܕܐܕܝܘܡ ܝܢ، ܐܕܝܐ، ܓܘ ܚܘܪܙܐ ܕܥܒܪ ܐܚܬܘܢ ܗܘܡܙܡ ܠܢ ܩܕ ܚܕ ܣܪܝ process ܐܝܬ ܗܘܐ، pre-approval ܐܝܬ ܗܘܐ، pre-qualify ܐܝܬ ܗܘܐ ܠܢ، pre-approval ܐܝܬ ܗܘܐ ܠܢ، ܚܪܬܐ loan application ܥܒܝܕ ܠܢ، ܛܥܘܝܚ ܒܬܪ ܚܕ ܒܝܬܐ، ܩܕ ܙܒܢܚܢ ܐܕܝܐ ܗܘ ܒܝܬܐ ܕܩܕ ܚܘܫܢ ܐܬܝܬ ܠܗ ܡܢܗ، ܗܘ ܒܝܬܐ ܕܩܕ desire ܥܒܕܘܟ، ܗܡܫܐ ܓܘ ܬܚܡܢܬܢ ܐܝܬ ܗܘܐ، ܡܘܬܚܘܟ. Now what? ܐܕܝܐ ܡܘ ܓܪܓ ܥܒܕܚ؟ ܟܡܐ ܡܢܕܝܢ̈ܐ ܐܝܬܢ ܩܕ ܓܪܓ consider ܥܒܕܝܬܘܢ ܠܗܘܢ. ܒܝܬܐ ܛܝܡܗ ܠܐ ܝܠܗ ܡܐܟ ܡܢܕܝܢ̈ܐ ܐܚܪ̈ܢܐ ܩܕ ܣܝܬܐ ܗܘܐ. ܬܢܚ ܡܫܝܬܘܢ ܐܚܬܘܢ ܚܕ ܕܢܐ ܡܫܝܢܐ ܙܒܢܝܬܘܢ. ܬܡܐ ܥܠ ܬܓܘ ܟܬܝܒܐ ܝܢܐ ܩܕ ܬܢܚܢ 50,000 ܕܘܠܪ ܝܠܗ ܩܐ ܛܘܦܣܐ. ܐܚܬܘܢ ܒܪܫܝܬܘܢ ܬܡܐ، bargain ܥܒܕܝܬܘܢ، ܟܘܢ ܡܚܝܬܘܢ، ܒܫܘܬܘܢ ܚܕ ܣܒܒ ܒܘܫ ܐܪܙܢ ܙܒܢܝܬܘܢ. ܐܝܐ ܗܪ ܗܘ ܛܝܡܐ ܝܗܒܘܟܘܢ. ܒܝܬܐ ܠܐ ܝܠܗ ܗܕܟܐ. ܒܝܬܐ، ܐܕܝܐ ܬܢܚ ܡܘܬܒܢܐ ܒܝܬܐ 500,000 ܕܘܠܪ ܩܐ sales، ܟܡܣ ܒܘܫ ܠܥܠ ܡܢ 500 ܙܒܢ، ܝܐ ܒܘܫ ܠܬܚܬ ܝܐ 500 ܙܒܢ. ܒܝܬܐ، ܗܘ price ܕܩܕ ܡܬܒܝ ܝܢܐ ܥܠ market ܪܒܐ ܠܐ ܝܠܗ important ܡܐܟ ܕܗܘ ܡܢܕܝ ܕܩܕ value ܝܠܗ. ܟܡܣܐ value ܗܘܝܐ 500,000، ܒܝܬܐ ܡܬܝ ܠܗ 600,000. ܝܐ ܟܡܣܐ ܒܝܬܐ ܗܘܐ 500,000، ܐܝܢܐ ܒܝܬܐ ܡܬܝ ܠܗ ܩܐ ܙܒܘܢܐ 400,000. Important ܡܢܕܝ ܩܕ ܝܠܗ، ܝܠܗ value ܕܒܝܬܐ. ܛܝܡܐ ܕܒܝܬܐ ܟܡܐ ܝܠܗ، ܐܝܐ important ܝܠܗ، ܠܐ listing price. Listing price ܙܒܢܢܐ ܩܐ ܓܢܗ ܚܕ price ܡܘܬܒܠܗ، obviously ܐܘܐ ܒܘܫ ܙܘܕܐ، ܟܡܐ ܙܘܕܐ ܫܩܠ ܩܐ ܩܢܝܬܗ ܝܠܗ. ܦܣ ܐܚܬܘܢ ܠܐܟܐ ܥܕܢܐ ܕܗܘ ܒܝܬܐ ܡܬܒܚܘܬܘܢ، ܐܝܬܠܘܟܘܢ ܚܕ ܣܪܝ homework ܓܪܓ ܥܒܕܝܬܘܢ ܠܗܘܢ، ܩܕ ܡܨܝܬܘܢ ܛܝܡܐ ܕܐܗܐ ܒܝܬܐ ܡܫܟܚܝܬܘܢ ܠܗ. ܟܐ ܡܨܝܬܘܢ ܩܐ ܕܗܘ agentܘܟܘܢ ܬܢܝܬܘܢ ܩܕ value ܕܐܗܐ ܒܝܬܐ، actual value ܩܕ ܟܡܐ ܒܕܩܪ، ܩܐ ܕܝܘܟܘܢ ܦܠܛ ܠܗ. ܐܕܝܐ ܟܡܐ ܒܕܩܪ ܡܢ ܟܡܐ ܒܙܒܢ، ܬܪܝ ܡܢܕܝܢ̈ܐ ܦܪ̈ܝܫܐ ܝܢܐ. ܐܝܢܐ ܐܚܬܘܢ ܒܥܝܬܘܢ ܩܕܡܝܬܐ value ܝܕܥܝܬܘܢ ܠܗ، based on the value، based on market condition، ܩܕ ܬܢܚܢ seller market ܝܠܗ ܝܐ buyer market ܝܠܗ، ܐܝܐ value ܐܚܬܘܢ ܒܝܕܥܝܐ ܝܬܘܢ، ܟܐ ܡܨܝܬܘܢ decide ܥܒܕܝܬܘܢ ܩܕ ܟܡܐ offer ܝܗܒܝܬܘܢ. ܚܕ ܡܢܕܝ ܩܕ ܠܐܟܐ important ܝܠܗ، ܚܙܝܡܘܢ ܓܘ ܙܒܢܬܐ ܘܙܒܢܬܐ ܕܚܕ ܒܝܬܐ، ܟܡܐ ܦܪ̈ܝܫܐ ܦܪ̈ܝܫܐ ܐܢܫ̈ܐ involve ܝܢܐ. ܚܕ ܡܢܗ ܝܠܗ ܙܒܢܢܐ، ܚܕ ܡܢܗ ܝܠܗ listing agent، ܩܕ ܙܒܢܢܐ hire ܥܒܝܕܗ ܝܠܗ ܩܕ ܐܗܐ ܒܝܬܐ ܡܬܝ ܠܗ ܩܐ ܙܒܘܢܐ. ܚܕ ܡܢܗ ܝܠܗ buyer، ܩܕ ܐܚܬܘܢ ܒܬ ܗܘܝܬܘܢ. ܘܐܚܪܢܐ ܕܐ ܝܠܗ agent ܕܝܘܟܘܢ، ܩܐ selling agent ܝܠܗ، buyer agent ܗܘܐ ܝܠܗ. ܚܕܐ ܝܠܗ title company ܡܢ escrow company. ܐܢܐ ܚܡܫܐ ܕܐܢܐ ܡܢܕܝܢ̈ܐ ܐܝܕܐ ܠܐܝܕܐ ܝܗܒܢܐ، ܚܕܐ ܝܠܗ ܗܘ loan officer ܩܕ loanܘܟܘܢ ܒܬ ܥܒܕ ܠܗ. ܡܢ ܕܐܢܝ ܐܫܬܐ ܕܐܢܐ، title company ܘescrow company، ܐܢܐ mutual ܝܢܐ. ܩܕ ܬܪܘܢܬܘܟܘܢ ܦܘܠܚܢܐ ܝܢܐ، side ܠܐ ܕܒܩܝ، ܠܐ side ܕܝܘܟܘܢ، ܠܐ side ܕܙܒܢܢܐ. ܐܝܢܐ ܐܢܐ ܚܡܫܐ ܐܚܪ̈ܢܐ ܩܕ ܦܝܫܐ ܝܢܐ، ܩܬܝܗܝ important ܝܠܗ sales price ܟܡܐ ܗܘܝܐ. ܚܙܝܡܘܢ ܐܚܬܘܢ ܒعنوان ܕܚܕ ܕܐܢܐ buyer. ܟܡܐ ܕܙܘܕܐ offer ܝܗܒܝܬܘܢ، ܟܡܐ ܕܙܘܕܐ offer ܝܗܒܝܬܘܢ، chanceܘܟܘܢ ܩܐ ܫܩܠܬܐ ܕܗܘ ܒܝܬܐ ܒܙܝܕܐ ܝܠܗ. ܐܝܢܐ at the same time، ܐܗܐ ܙܘܙܐ ܡܢ ܒܕܝܘܟܘܢ ܒܪܚܫܐ ܝܠܗ. ܟܡܐ ܕܐܚܬܘܢ ܙܘܕܐ offer ܝܗܒܝܬܘܢ، ܐܢܐ ܐܪܒܥܐ ܐܢܫ̈ܐ ܐܚܪ̈ܢܐ ܩܕ involve ܝܢܐ، ܝܠܗ ܩܐ ܙܒܢܢܐ، loan officer، listing agent، ܩܐ agent ܕܙܒܢܢܐ ܝܠܗ ܘagent ܕܝܘܟܘܢ. ܟܡܐ ܕܐܚܬܘܢ ܙܘܕܐ offer ܝܗܒܝܬܘܢ، ܐܢܐ ܐܪܒܥܐ ܓܢܝܗܝ ܒܘܫ ܙܘܕܐ ܙܘܙ̈ܐ ܒܫܩܠܝ. ܦܣ definitely، ܓܘ ܕܐܗܐ process ܩܕ ܟܡܐ offer ܥܒܕܚ، ܚܕܟܐ ܐܚܬܘܢ ܦܝܫܬܘܢ ܒܢܘܫܘܟܘܢ، ܓܪܓ ܚܕܟܐ ܓܢܘܟܘܢ active ܗܘܝܬܘܢ، ܩܕ ܡܨܚܝܬܘܢ ܠܗ actual price. ܟܘܢ ܠܐ ܒܥܝܬܘܢ ܩܕ ܛܘܦܣܐ ܬܢܚ ܒܝܬܐ ܕܩܪ 500,000، ܐܚܬܘܢ 100,000 ܙܘܕܐ ܝܗܒܝܬܘܢ. ܐܢ 100,000 actually ܡܢ ܓܝܒܐ ܕܝܘܟܘܢ ܒܪܚܫܐ ܝܢܐ. ܡܘܕܝ ܟܐ ܡܨܝܬܘܢ ܡܪܢ، ܟܐ ܡܨܝܬܘܢ ܩܐ agent ܘܟܘܢ ܬܢܝܬܘܢ ܚܕ ܕܢܐ market ܡܢܕܝ ܥܒܕ، market evaluation ܥܒܕ، CMA ܥܒܕ ܩܐ ܕܝܘܟܘܢ، ܐܢܝ comparable ܦܠܛ ܠܗܘܢ، print ܥܒܕ ܠܗܘܢ ܩܐ ܕܝܘܟܘܢ، ܡܚܙܐ ܠܗܘܢ، ܩܕ ܚܙܝܬܘܢ ܐܢܝ ܐܚܪܢܐ ܒܬܘ̈ܬܐ ܩܕ ܡܚܕܐ ܒܝܬܐ ܙܒܝܢܐ ܝܢܐ، ܓܘ ܕܐܡ price range ܙܒܝܢܐ ܝܢܐ. ܟܐ ܡܨܝܬܘܢ website ܦܪܝܫܐ ܦܪܝܫܐ ܐܝܬܢ، ܐܝܟ ܬܢܚܢ Zillow ܐܝܬܢ، ܠܐ ܝܠܗ ܗܡܫܐ ܕܘܙ، ܚܕ ܚܕܟܡܐ ܪܒܐ off ܝܢܐ price، ܐܝܢܐ ܚܪܒܐ ܠܐ ܝܠܗ ܓܫܩܝܬܘܢ ܠܗ، appraisal ܐܝܬܢ، website ܦܪܝܫܐ ܦܪܝܫܐ ܐܝܬܢ، ܩܕ approximate price ܝܗܒܘܢܐ، ܟܡܐ ܕܒܝܬܐ ܗܘܝܐ ܝܠܗ unique، ܒܘܫ ܬܬܘܢ ܗܘܝܐ ܝܠܗ price ܒܬܘ. ܐܢ ܗܘܐ ܚܕ ܕܢܐ townhouse ܩܕ ܓܘ ܚܕ complex ܝܠܗ، 200 ܕܢܐ ܐܚܪܢܐ ܡܚܕܐ ܐܝܬܢ، ܒܘܫ ܗܣܢܝ ܗܘܝܐ ܝܠܗ price ܒܬܘ، ܒܘܫ، ܬܢܚ ܩܕ ܛܘܦܣܐ Zillow ܒܘܫ ܩܘܪܒܐ ܝܠܗ ܥܠ the actual value. ܐܝܢܐ ܥܕܢܬܐ ܕܒܝܬܐ unique ܗܘܝܐ ܝܠܗ، ܒܘܫ ܬܬܘܢ ܗܘܝܐ ܝܠܗ price ܒܬܘ. ܒܣ ܐܗܐ step ܩܕ ܟܡܐ ܒܥܝܬܘܢ offer ܝܗܒܝܬܘܢ، ܐܚܬܘܢ ܝܬܘܢ ܘܐܚܬܘܢ. ܐܚܬܘܢ ܓܪܓ decide ܥܒܕܝܬܘܢ ܠܗ، ܠܐ ܫܒܘܩܘܢ push ܥܒܕܝ ܠܘܟܘܢ ܩܐ ܒܘܫ ܙܘܕܐ offer ܝܗܒܝܬܘܢ، ܟܘܢ ܐܢܐ ܙܘܙ̈ܐ ܡܢ ܓܝܒܐ ܕܝܘܟܘܢ ܒܬ ܐܙܠܝ. ܐܕܝܐ ܬܢܚܢ ܩܐ ܛܘܦܣܐ ܐܚܬܘܢ offer ܘܟܘܢ ܝܗܒܘܬܘܢ، offer ܘܟܘܢ ܕܒܬ ܦܝܫܐ ܝܠܗ ܩܒܝܠܬܐ. ܕܐܗܐ step ܩܕ offer ܘܟܘܢ ܦܝܫܐ ܝܠܗ ܩܒܝܠܬܐ، ܐܚܬܘܢ ܓܪܓ ܚܕܐ deposit ܝܗܒܝܬܘܢ، ܩܕ ܝܗܒܘܬܘܢ ܩܐ title company، ܩܕ basically ܐܚܪܢܐ move forward ܥܒܕܝܬܘܢ، ܒܕܐܗܐ deposit ܡܕܘܥܝܬܘܢ ܩܕ ܐܚܬܘܢ ܟܠ ܡܢܕܝ ܩܒܘܠܘܬܘܢ، ܘܒܥܝܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ، deposit ܝܗܒܘܬܘܢ ܘ process ܘܟܘܢ ܫܪܘܝܐ ܝܠܗ. ܠܐܟܐ ܓܘ ܐܡܪܝܟܐ، ܥܕܢܬܐ ܕܚܕ ܒܝܬܐ، ܐܕܝܐ ܙܒܘܢܘܬ ܝܐ ܒܙܒܢܘܬ، ܚܕ ܣܪܝ document ܐܝܬܢ ܩܕ ܩܬܗ ܐܡܪܢ disclosures. ܐܢܝ disclosures، basically ܥܕܢܬܐ ܕܩܕ ܒܥܝܬܘܢ ܒܝܬܐ ܙܒܢܝܬܘܢ ܠܗ، information ܒܣ ܕܐܗܐ ܒܝܬܐ، ܟܘܡܐ ܕܒܝܕܥܝܬܘܢ ܒܣ ܕܐܗܐ ܒܝܬܐ، ܝܐ ܚܪܒܐ ܝܐ ܨܦܝܝ، ܐܢܝ ܓܪܓ disclose ܥܒܕܝܬܘܢ ܠܗܘܢ، ܬܢܝܬܘܢ ܠܗܘܢ ܩܐ next buyer. ܬܢܚܢ ܒܝܬܘܟܘܢ ܝܠܗ leak ܥܒܝܕܐ ܝܠܗ ܬܪܝ ܫܢ̈ܐ ܩܡ ܗܕܟܐ، ܐܗܐ ܡܢܕܝ ܓܪܓ ܬܢܝܬܘܢ ܠܗ. ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܢ، ܚܕ ܣܪܝ document ܝܢܐ، ܚܕ 70، 80 page ܝܢܐ، ܐܢܝ ܓܪܓ ܦܝܫܝ ܡܠܝܐ، disclose ܥܒܕܝܬܘܢ ܠܗ، ܐܢ ܡܢܕܝܢ̈ܐ ܒܣ ܕܐܗܐ ܒܝܬܐ ܒܝܕܥܝܐ ܝܬܘܢ. Most important part of this disclosure ܝܢܐ TDS، ܩܕ ܚܕ form ܝܠܗ ܩܕ transfer disclosure ܝܢܐ، ܩܕ ܙܒܢܢܐ ܡܠܝܐ ܝܠܗ، ܚܕܟܡܐ seller property questionnaires ܝܢܐ، ܩܕ ܐܢܝ ܕܡܠܝܐ ܝܠܗ، ܩܕ ܛܘܦܣܐ ܬܢܚ ܓܘ ܕܐܗܐ form ܐܝܬܢ، ܩܕ ܓܘ ܬܠܬ ܫܢ̈ܐ ܕܥܒܪ ܚܕ ܐܢܫܐ ܡܝܬܐ ܝܠܗ ܓܘ ܕܐܗܐ ܒܝܬܐ ܝܐ ܠܐ ܝܠܗ ܡܝܬܐ، ܝܐ ܚܕ ܐܢܫܐ AIDS ܗܘܝܐ ܝܠܗ ܝܐ ܠܐ ܝܠܗ ܗܘܝܐ، ܝܐ ܓܘ 12 ܝܪ̈ܚܐ ܕܥܒܪܗ ܐܗܐ ܒܝܬܐ ܦܝܫܐ ܝܠܗ paint ܗܘܝܐ ܪܢܓ ܡܚܝܘܢܐ ܝܐ ܠܐ ܝܢܐ ܡܚܝܘܢܐ. ܐܢܝ ܚܕ ܣܪܝ information ܩܕ ܙܒܢܢܐ ܓܪܓ ܝܗܒܠ ܠܗܘܢ ܩܐ ܙܒܢܢܐ. ܩܕ ܐܢܝ ܐܡܪܢ disclosures. ܪܒܐ ܙܥܘܪ̈ܐ ܙܥܘܪ̈ܐ ܡܢܕܝܢ̈ܐ form ܝܢܐ، ܐܡܪܢ 30، 40 ܙܥܘܪ̈ܐ form ܝܢܐ، ܐܢܝ ܓܪܓ ܡܢܕܝ ܥܒܕܝܬܘܢ ܓܫܩܝܬܘܢ ܠܗܘܢ، important ܝܢܐ، ܠܐ ܝܠܗ فقط sign ܠܐܟܐ، sign ܠܐܟܐ، ܓܪܓ ܩܪܝܬܘܢ ܠܗܘܢ، ܚܙܝܬܘܢ ܠܗܘܢ، ܚܪܬܐ ܡܨܝܬܘܢ decide ܥܒܕܝܬܘܢ. ܘܡܢܕܝ ܐܚܪܢܐ ܩܕ ܐܝܬܢ، ܐܕܝܐ ܬܢܚܢ offer ܘܟܘܢ ܩܘܒܠܘܢܐ، ܐܚܬܘܢ ܓܪܓ inspection order ܥܒܕܝܬܘܢ. Inspections ܡܘ ܝܢܐ؟ ܒܐܬܝܐ ܝܢܐ ܚܕ ܣܪܝ ܐܢܫ̈ܐ hire ܥܒܕܝܬܘܢ ܐܚܬܘܢ as a buyer، ܐܗܐ ܫܘܠܐ ܒܬ ܥܒܕܝܬܘܢ ܠܗ، ܒܐܬܝܐ ܝܬܘܢ، ܚܕ ܐܢܫܐ hire ܥܒܕܝܬܘܢ، ܒܐܬܝܐ ܠܒܝܬܐ inspect ܥܒܕܘ ܠܗ، ܓܫܘܩܘ ܠܗ، pipes ܓܫܘܩܐ ܝܠܗ، ܒܪܩܐ ܓܫܘܩܐ ܝܠܗ، roof ܓܫܘܩܐ ܝܠܗ، ܠܐ ܒܝܕܥܐ termite ܓܫܘܩܐ ܝܠܗ، company ܦܪܝܫ ܦܪܝܫ ܬܢ ܫܘܠܢ ܒܥܒܕܐ ܝܢܐ. ܐܝܢܐ overall ܬܠܬܐ ܐܪܒܥܐ ܕܐܢܝ inspection ܝܢܐ ܩܕ ܓܪܓ ܥܒܕܝܬܘܢ ܠܗܘܢ. ܚܕ ܡܢܗ ܝܠܗ home inspection، ܩܕ ܐܢܝ ܡܢܕܝܢ̈ܐ ܓܫܘܩܐ ܝܢܐ ܓܘ ܒܝܬܐ، ܘܕܪ ܓܫܘܩܐ ܝܢܐ، ܕܪܬܐ ܓܫܘܩܐ ܝܢܐ، ܒܪܩܐ ܓܫܘܩܐ ܝܢܐ، pipe ܓܫܘܩܐ ܝܢܐ. ܚܪܬܐ ܝܠܗ termite inspection. ܓܘ ܕܐܗܐ area ܩܕ ܐܚܬܢ ܒܚܝܐ ܝܘܚ، termite ܪܒܐ ܐܝܬܢ، ܪܒܐ damage ܡܚܝܐ ܝܠܗ. حتماً for sure ܐܗܐ inspection ܥܒܕܝܬܘܢ ܠܗ، ܩܕ ܚܙܝܬܘܢ ܐܢ termite ܐܝܬܢ، termite ܠܝܬܢ، damage ܗܘܝܐ ܘܠܐ damage ܠܐ ܝܠܗ ܗܘܝܐ، ܐܢܝ ܡܢܕܝܢ̈ܐ ܐܚܬܘܢ ܝܕܥܝܬܘܢ ܠܗܘܢ. ܐܝ ܐܚܪܬܐ ܝܠܗ roof inspection، ܩܕ ܒܐܬܝܐ ܝܢܐ roof ܓܫܘܩܐ ܝܢܐ، ܐܡܪܐ مثلاً leak ܐܝܬܠܗ، ܠܝܬܠܗ، ܝܐ مثلاً ܬܢܐ ܐܚܢܢ ܟܡܐ ܫܢ̈ܐ ܡܢ ܕܐܗܐ roof ܚܝܘܗ ܦܝܫܐ ܝܢܐ. ܐܢܝ ܝܢܐ ܐܢ big ticket ܡܢܕܝܢ̈ܐ ܝܢܐ، ܩܕ ܐܢ ܐܕܝܐ ܠܐ ܝܕܥܝܬܘܢ ܠܗܘܢ، ܐܢ ܐܕܝܐ ܚܕ ܣܘܪܬܐ investment ܠܐ ܝܕܥܝܬܘܢ، ܚܪܬܐ ܩܐ ܬܠܬܐ ܫܢ̈ܐ، ܩܐ ܚܡܫܐ ܫܢ̈ܐ ܒܠܟܐ ܡܓܒܘܪ ܗܘܝܬܘܢ ܚܕ ܓܘܪܐ ܙܘܙ̈ܐ ܚܪܓܝܬܘܢ. ܚܕ inspection ܐܚܪܬܐ ܩܕ ܒܘܫ ܨܦܝܝ ܝܠܗ ܥܒܕܝܬܘܢ ܠܗ، ܐܝܐ ܝܠܗ ܩܐ sewer lateral line، ܘpipe ܕsewer ܝܠܗ ܩܕ ܡܢ ܒܝܬܐ ܦܠܛܐ ܝܠܗ ܒܪܚܫܐ ܝܠܗ ܩܐ ܡܢܕܝ public connect ܗܘܝܐ، ܐܘ public sewer line connect ܗܘܝܐ ܝܠܗ. ܐܘܐ inspect ܥܒܕܝܬܘܢ ܠܗ ܩܕ ܐܢ problem ܐܝܬܠܗ، ܐܕܝܐ ܦܐܫ ܙܘܪܙܐ، ܗܠ ܚܪܬܐ ܓܘ trouble ܠܐ ܢܦܠܝܬܘܢ. ܐܢ HOA ܐܝܬܠܗ، ܬܢܐ ܐܚܢܢ homeowner association، ܚܕ ܕܢܐ townhouse ܒܙܒܢܐ ܝܬܘܢ، ܐܢܝ ܐܝܬܠܗܘܢ association ܐܝܬܠܗܘܢ ܩܕ take care ܥܒܕ ܠܗ ܡܢ ܕܐܢܝ ܡܢܕܝܢ̈ܐ. ܐܢ ܐܚܬܘܢ ܐܢܝ document ܓܪܓ review ܥܒܕܝܬܘܢ. ܩܕ ܛܘܦܣܐ ܬܢܐ ܐܚܬܘܢ ܚܕ ܕܢܐ townhouse ܒܙܒܢܐ ܝܬܘܢ، ܒܥܝܬܘܢ rent ܝܗܒܝܬܘܢ ܠܗ. Okay؟ Investment ܥܒܕܝܬܘܢ، ܒܥܝܬܘܢ rent ܝܗܒܝܬܘܢ ܠܗ. ܐܢܝ ܓܪܓ for sure، ܐܢܝ document ܓܫܩܝܬܘܢ، make sure ܥܒܕܝܬܘܢ ܩܕ ܓܘ ܕܐܗܐ complex ܐܚܬܘܢ ܩܕ ܛܘܦܣܐ أصلاً ܟܡ ܣܝܬܘܢ rent ܝܗܒܝܬܘܢ ܝܐ حتماً ܓܪܓ ܓܘܗ ܚܝܬܘܢ. ܟܘܢ ܚܕ ܣܪܝ complex ܐܝܬܠܗܘܢ restriction ܐܝܬܠܗܘܢ. ܚܕ ܚܕ ܡܢܗ ܟܐ أصلاً ܠܐ ܝܢܐ ܒܫܒܩܐ ܐܚܬܘܢ rent ܝܗܒܝܬܘܢ، ܚܕ ܚܕ ܡܢܗ ܕܐܡܪܐ okay ܟܡ ܣܝܬܘܢ rent ܝܗܒܝܬܘܢ، ܐܝܢܐ ܚܕ ܫܢܬܐ ܕܩܕܡܬܐ ܓܪܓ ܓܘܗ ܚܝܬܘܢ. ܐܢܝ ܡܢܕܝܢ̈ܐ ܚܕ ܣܪܝ ܡܢܕܝܢ̈ܐ important ܝܢܐ. ܐܝ ܡܢܕܝ ܐܚܪܬܐ ܩܕ ܝܠܗ، ܟܡܐ percent ܕܐܗܐ complex ܝܠܗ owner occupied. ܝܥܢܝ ܐܢ ܐܢܫ̈ܐ ܩܕ ܓܘܗ ܝܢܐ، ܝܢܐ ܡܪ̈ܘܬܐ ܕܒܝܬܐ، ܠܐ ܝܢܐ tenant. ܟܡܐ percent ܕowner occupied ܥܠܘܠ ܗܘܝܐ، ܒܘܫ ܨܦܝܝ ܝܠܗ. ܟܡܐ tenant ܪܒܐ ܗܘܝܐ ܝܢܐ، ܐܝ complex overall quality ܒܨܠܝܐ ܝܠܗ. ܟܘܢ owner ܕܐܢ ܗܘܝܐ ܝܠܗ take care ܥܒܕ ܠܗ ܡܢ ܒܝܬܐ، ܚܘܒ cares ܚܢܐ ܐܝܬ ܒܝܬܗ ܝܠܗ، ܐܝܢܐ tenant، ܚܢܐ tenant ܝܠܗ ܒܐܬܝܐ ܝܠܗ ܬܡܐ فقط ܒܥܝܐ ܝܠܗ ܚܝܐ، ܘܪܗܬ ܒܥܝܐ ܝܠܗ ܚܝܐ. ܪܒܐ ܫܘܠܢ̈ܐ ܐܝܟ investment ܠܐ ܝܠܗ ܥܒܕܐ. ܒܣ ܐܝܐ ܕܐ percent ܟܡܐ ܕܥܠܘܠ ܗܘܝܐ ܝܠܗ ܒܘܫ ܨܦܝܝ. ܐܕܝܐ ܩܕ ܬܢܐ ܐܚܢܢ ܐܢܝ ܫܘܠܢ̈ܐ ܥܒܝܕܐ ܠܘܟܘܢ، offer ܝܗܒܘܬܘܢ، offer ܘܟܘܢ ܩܘܒܠܘܗ ܝܢܐ، ܡܢ ܕܗܝ ܥܕܢܬܐ ܕoffer ܘܟܘܢ ܩܒܘܠܘܗ ܝܢܐ، ܐܢܝ ܫܘܠܢ̈ܐ ܓܪܓ ܥܒܕܝܬܘܢ ܠܗܘܢ، at the same time ܐܚܬܘܢ ܓܪܓ process ܕloanܘܟܘܢ ܫܪܝܬܘܢ ܠܗ at the same time. ܐܢܝ parallel ܒܪܚܫܐ ܝܢܐ ܡܘܝܕܠܐ. ܒܣ ܐܚܬܘܢ ܒܝܬܐ offer ܘܟܘܢ ܩܘܒܠܐ ܠܗܘܢ، ܐܢܝ ܫܘܠܢ̈ܐ real estate ܕܥܒܕܝܬܘܢ ܠܗܘܢ، section ܕܡܢܕܝ loan ܕܐ، ܐܘ loan officer ܘܟܘܢ، process ܘ ܩܬܘܟܘܢ ܒܫܪܝ ܠܗ. ܐܝܢܐ ܚܕ ܡܢܕܝ ܐܚܪܬܐ ܩܕ ܠܐܟܐ ܐܝܬܢ ܪܒܐ ܕܐ confusing ܗܘܝܐ ܝܠܗ، ܝܠܗ property tax. ܠܐܟܐ ܓܘ California property tax ܝܠܗ based on purchase price. Based on purchase price. ܥܕܢܬܐ purchase price ܒܙܝܕܐ ܝܠܗ، property tax ܕܐ ܒܙܝܕܐ ܝܠܗ. Approximate ܒܥܝܬܘܢ ܚܫܒܢܝܬܘܢ ܠܗ property tax ܝܠܗ 1.25% ܡܢ sales price. 1.25 sales price ܟܘܡܐ ܕܝܠܗ. ܐܘܐ ܝܠܗ approximate property tax ܩܕ ܐܚܬܘܢ ܓܪܓ ܝܗܒܝܬܘܢ. ܓܘ ܕܗܝ ܚܘܪܙܐ ܕܐܬܝ ܐܚܬܘܢ ܗܡܙܡܚ ܒܣ ܕܗܝ process ܕܩܕ loan ܕܗܘܝܐ، ܩܕ ܚܙܝܬܘܢ ܐܝܐ process ܡܘܕܝ ܝܠܗ، ܡܪܢ ܐܢܝ at the same time ܗܘܝܐ ܝܢܐ، ܐܝܢܐ ܓܪܓ ܬܘܪܘܝ ܗܘܝ ܩܕ ܡܨܝܬܘܢ، about 30 days، ܩܕܝܠܗ ܕܗܘ ܒܝܬܐ ܩܕ offer ܝܗܒܝܬܘܢ، offer ܘܟܘܢ ܩܘܒܠܘܗ ܝܢܐ، ܡܨܝܬܘܢ ܫܩܠܝܬܘܢ ܠܗ. ܗܘܝܬܘܢ ܒܣܝܡ̈ܐ ܩܕ ܚܘܪܙܐ ܕܐܕܝܘܡ ܝܘܢ ܓܘܫܩܐ ܠܘܟܘܢ، ܐܢ ܗܘܝ ܠܘܟܘܢ ܚܕ ܒܘܩܪܐ، ܟܐ ܡܨܝܬܘܢ text ܡܚܝܬܘܢ ܠܝ، email ܡܚܝܬܘܢ ܠܝ، ܝܢ ܙܝܓܐ ܡܚܝܬܘܢ ܠܝ، ܐܢ information ܐܝ ܫܘܫܐ ܕܦܪܣ ܚܙܘܐ ܐܝܬܢ. ܪܒܐ ܒܚܕܚ ܒܘܩܪܘܟܘܢ ܙܐ، ܗܘܝܬܘܢ ܒܣܝܡ̈ܐ. Bethea Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726.